फ्रेंड्स आज आम गोटे खबर कागज गोटे बहुत भल आर्टिकल बाहर से आम डिस्कसन करवा भितर गोटे सांघातिक सत्य भी जाना चेष्टा करवा जे से सतरे कार्यकारी हम कि कार्यकारी हेनी। चलो स्टार्ट करा अलरेडी मुझे वीडियो कही सारी जे आपण एज जदि 32 एक्सीड करगला आपण मैंने एबे जो एएस बाहर अप्लाई करें ना कौन सी जनरल बेले अप्लाई करें ना। ओके आपन के लिख प्लीज चेक योर एज आज पर द एडवर्टाइजमेंट। ओके तेणु से भावतु आगु को कौन हम आगु को कौन पोस्ट बाहर कहीदे सामने मत कहीदे ओएसएससीजीएल पाखापाखि 1500 पोस्ट बाहर अच्छी ओ ट्रिपल एसएससी पाखापाखि 6000 खंडे पोस्ट बाहर अच्छी। ओके और समथिंग ऑलरेडी सर्कुलेट होची पाखापाखि 39177। ओके 39177 धरी नि 40,000 पोस्ट अपकमिंग 6 to 12 मंथ भितर बाहर आ जो मैंने कहते यूट्यूब वीडियो जे कौन गोटे 2 मास बाहर के बाहर कहीं गोटे डिपार्टमेंट एटा नुह बहुत गुड डिपार्टमेंट टाइम देखिए धीरे धीरे काढ़े केबे भी गोटे थर केबे भी पोस्ट बाहर। ओके तेणु अप टू 6 ru 1 year लगी से पोस्ट एगुड़ा सब बाहर लाड़ो किंतु प्रोब्लेम होची एज आमर नहीं हो जो मनकर एज नहीं 32 जो मैंने अप्लाई करेंगे परठू जो अच्छे से अप्लाई करेंगे ना। ओके अच्छा ठीक अच्छे आउ गोटे थी कौन ओपीटी समथिंग 3216 पोस्ट थी से अच्छे आगु बहुत पुलिस पदवी शिक्षक पदवी बाहर किंतु बयस नथिबो जोटा अप्लाई करेंगे ना कौन करवा है से विषय ही डिस्कसन मुझे कर। अच्छा एबे जो आर्टिकल जो बाहर से विषय मुझे कहीदे सरकारी चाकरी लगे बयस सीमा 43 वर्ष को वृद्धि करा दाबी कर लिखाई कौन ना विभिन्न सरकारी प्रतियोगितामूलक परीक्षार आशायी छात्र छात्री माने साधारण वर्ग पर सर्वोच्च बयस सीमा 2026 मसीहा पर्यंत 43 वर्ष को वृद्धि करा दाबी कर विधानसभा बहु बार बयस वृद्धि दाबी हुई आसुले सरकारी चाकरी आवेदन बयस सीमा वृद्धि करा विगत सरकार दीर्घ 15 वर्ष है नियमित भाव सरकारी पदवी पूरण कर सत कथा 15 वर्ष कर लास्ट इलेक्शन आसला बहुत खराब करना फल बहु मेधावी छात्र छात्री बयस अतिबाहित हो जाए कोविड-19 परिस्थिति जो अनेक छात्र छात्री महामारी आक्रांत हो परीक्षा वंचित होती तेणु जो वर्ग उत्कट बेकारी शिकार होती केतेक परीक्षा फल बाहरी पोस्टिंग हेउ 2 वर्ष समय लगे आप देखिए अलरेडी 2023 डिसेम्बर में आरआई परीक्षा बाहर तापर एवं जाए आपंकर प्रिलिम्स सरिकी मेन्स भी स्टार्ट है पाखापाखि 2 वर्ष हवा जाऊँच इमेजिन कहूँ कौन सांघातिक स्थिति 2 वर्ष समय लग जाए फल पिला बयस सीमा अतिक्रांत हो जाऊँच ओडिशार अध्यापक नियुक्ति सर्वोच्च बयस सीमा 46 रखा जाए। अच्छा ओडिशा रे सरकारी डिग्री महाविद्यालय अध्यापक नियुक्ति रे सर्वोच्च बयस सीमा 33 ରୁ 45 वर्ष वृद्धि करा आम देशर अधिकांश राज्य सरकारी चाकरी निमंते आवेदन बयस सीमा वृद्धि करछन्ते विभिन्न गणमाध्यम जाना मिली लक्षाधिक पदवी खाली पड़ी बेले सरकार अवसर प्राप्त कर्मचारी को पुनः नियुक्ति दि जाउछि। एही परिप्रेक्षी रे ओडिशा आशायी आवेदन बयस सीमा 43 वर्ष को वृद्धि करने को प्रार्थी माने दाबी करछन्ते एने एक दाबीपत्र मुख्यमंत्री उद्देश्य प्रदान करा कार्यक्रम में सुरेन्द्र कुमार जेना सुनील कुमार मिश्र रमाकांत मिश्र संगमिता साहू सुचिता महांत प्रमुख जोग देते। अच्छा ठीक अच्छे मना करूनी मैंने दिंतु किंतु जिनस कौन ना आम 4 मास 5 मास अलरेडी आम विभिन्न सोर्स जान 32 वर्ष हम से चली कि करूना कहीं करूना उत्तर कथा कहीं करूना कहीं जदि गोटे सरकार करथिला ताकू तमें अधिका करवा कथा ताकू तमें अधिका मनकर से 38 करते ना आम 43 करके देखलु से गोटे करवा पड़िया कि तुम करून अलरेडी दीटा अलरेडी रिक्वायरमेंट अलरेडी माने गोटे अलरेडी गलानी आपनकर स्टेनो आपनकर जो स्टेनो आपनकर से हेई पैलानी से 32 रही गला अबिका एबे ओपीएससी एसो चलछि माने विश्वास करते आगू आसुवा वैकेंसी मानकर जदि आम जदि एबेठू जदि आम डिजिटल स्ट्राइक न करवा ताले निश्चित प्रॉब्लम हम है भीतर कथा है। नेक्स्ट कथा
ମୁଁ ସେଇ ଯାହା ଲାଷ୍ଟ ଭିଡ଼ିଓ କହୁଛି ସେଇଟା କରିବା। ସେଇ ଇକ୍ୱେସନ୍ ମାଷ୍ଟର ଷ୍ଟ୍ରୋକ୍ ପ୍ଲାନ୍ ଯଦି ଆମେ କରିବାକୁ ନିଶ୍ଚିତ ଭାବରେ ଆମେ ଟିକେ ସକ୍ସେସ୍ ହେଇପାରିବା। କ'ଣ କରିବା, ଆପଣଙ୍କୁ ଅଲରେଡ଼ି ମୁଁ ତିନିଟା ଚାରିଟା ଭିଡ଼ିଓ ଅଲରେଡ଼ି କହିସାରିଛି। ଆମକୁ ଫେସବୁକ୍ରେ କରିବାକୁ ପଡ଼ିବ ହେଲା। ଏଠି 3 ଜଣ ଯେଉଁ ଅଛନ୍ତି ଆମେ ଦେଖନ୍ତୁ ମୁଁ କେମିତି କହୁଛି ଆପଣ ସେମିତି କରିବାକୁ ପଡ଼ିବ। ଦେଖନ୍ତୁ ଇଏ ହେଉଛି ମୋହନ ଚରଣ ମାଝୀଙ୍କର ଫେସବୁକ୍ ହେଲା। ଏଠି ଆପଣ ତାଙ୍କ ଷ୍ଟୋରିଜ୍ରେ ଯିବେ, ଭ୍ୟୁ ଷ୍ଟୋରିଜ୍ ଓକେ ଯିବେ। ଗଲା ପରେ ଆପଣ ଏଠି କ'ଣ କରିବେ, ଏଇଟା ଯେଉଁ ଲେଖା ହେଇଛି ଆପଣ ଏଠି କପି ମାରିବେ, ଏଠି କମେଣ୍ଟରେ ପେଷ୍ଟ କରିବେ ଓକେ। ସେମିତି ଆପଣ କ'ଣ କରିବେ, ଏଇଟା ତ ଆପଣ ଗୋଟେ କଲେ ଠିକ୍ ଅଛି। ତାପରେ ଆପଣ ଦେଖନ୍ତୁ ଏଗୁଡ଼ା ସବୁ ଯେଉଁ ସେମାନେ ପୋଷ୍ଟ କରୁଛନ୍ତି ସେଠି ମଧ୍ୟ ଆପଣ କ'ଣ କରିବେ, ଏଗୁଡ଼ାକୁ ଆପଣ ପେଷ୍ଟ କରିପାରିବେ। ପେଷ୍ଟ କରିବେ ଆପଣ ପକାଇବେ ହେଲା। ଏଗୁଡ଼ା ଦ୍ୱାରା କ'ଣ ହେବ, ବହୁତ ଗୁଡ଼ିଏ ଜିନିଷ ଆପଣ ଜାଣିପାରିବେ। ସେମିତି ଆପଣ କ'ଣ କରିବାକୁ ପଡ଼ିବ, କନକ ବର୍ଦ୍ଧନ ସିଂ ଦେଓ ସାର୍ ଅଛନ୍ତି, ସେଠି ଆପଣ ତାଙ୍କ ପୋଷ୍ଟକୁ ଯିବେ, ଭ୍ୟୁ ଷ୍ଟୋରିକୁ ଯିବେ। ସେଠି ଆପଣ କ'ଣ କରିବେ ନା ସେମିତି ଆପଣ କ୍ଲିକ୍ କରିବେ, ଆପଣ ପେଷ୍ଟ କରିବେ, ସେଟାକୁ ପୋଷ୍ଟ କରିବେ ଓକେ। ସେଇଟା ହେଇଗଲା। ସେଇଟା ହେଇଗଲା। ତାପରେ ଆପଣ ତାଙ୍କର ପୋଷ୍ଟକୁ ତାଙ୍କର ଯେଉଁ ପୋଷ୍ଟ ଗୁଡ଼ା ଅଛି ଏଗୁଡ଼ା ସବୁ ପୋଷ୍ଟ ତାଙ୍କର ହେଲା। ସେଠିକି ଯିବେ, ସେଠି ଯାଇକି ଆପଣ କ'ଣ କରିବେ ନା ପେଷ୍ଟ କରିବେ ଓକେ। ପେଷ୍ଟ କରିବେ, ତାକୁ କମେଣ୍ଟ ସେକ୍ସନ୍ ପୋଷ୍ଟ କରିବେ ଓକେ। ଏଠି ଗଲେ ଓକେ, ଗଲେ ତାଙ୍କର ଭ୍ୟୁ ଷ୍ଟୋରିକୁ ଯିବେ, ସେଠି ଆପଣ ଏଗୁଡ଼ା ସବୁ ପୁଣି କପି ପେଷ୍ଟ ମାରିବେ ଓକେ। ଏଗୁଡ଼ା ସବୁ ମୁଁ ଦେଇଦେଇଛି ଗୋଟେ ଜାଗାରେ, ଆପଣମାନେ ଫଲୋ କରିପାରିବେ। ସେମିତି ହେଲା ଆପଣଙ୍କର ଏଠି ଯେଉଁ 7 ମିନିଟ୍ ଆଗରୁ ସେ ଯେଉଁ ଦେଇଛନ୍ତି ହେଲା, ଏଠି 7 ମିନିଟ୍ ଆଗରୁ ଦେଇଛନ୍ତି, ସେଠି ଆପଣ ସେମ୍ ଜିନିଷକୁ କପି ପେଷ୍ଟ ମାରିକି ସେଠି ପୋଷ୍ଟ କରିବେ ଓକେ। ଫାଇନାଲି ଯେଉଁ ବିଜେପି ଓଡ଼ିଶା ଅଛି ସେଠି ମଧ୍ୟ ଯଦି ଭ୍ୟୁ ପୋଷ୍ଟ ଅଛି ସେଠି ମଧ୍ୟ ଯିବେ ଓକେ। ସେଠି ମଧ୍ୟ ଯିବେ, ଯଦି ଆଭେଲେବୁଲ୍ ଥିବ କମେଣ୍ଟ ପାଇଁ ଆପଣ ସେଠି କରିବେ। ଆଭେଲେବୁଲ୍ ପାଇଁ କମେଣ୍ଟ ପାଇଁ ନାହିଁ ତାହେଲେ ନିଶ୍ଚିତ ଭାବେ ତଳେ ଆସିକି ଆପଣ ଏଠି କମେଣ୍ଟ ସେକ୍ସନ୍ରେ ତାଙ୍କୁ ଜଣାଇବେ ଓକେ। ବୁଝିପାରିଲେ? ଆଚ୍ଛା, ମୁଁ ଏଠି ଗୋଟେ ଯେଉଁ ଭିଡ଼ିଓ କରିଥିଲି ଆପଣ ଏଠି ମୁଁ ଆପଣଙ୍କୁ ସବୁ ଲେଖିଦେଇଛି କ'ଣ କ'ଣ ଆପଣମାନେ ଲେଖିବାକୁ ପଡ଼ିବ ଓକେ। ଏଗୁଡ଼ା ସବୁ କପି ପେଷ୍ଟ ମାରିକି ଆପଣ କରିବେ। ଏଠି ଲେଖା ହେଇଛି ଗୁଗଲ୍ ଇନପୁଟ୍ରୁ ମୁଁ ହିଁ କରିଛି ହେଲା। ତମେ ଏଗୁଡ଼ା ସବୁ କରିକି ଆପଣ ପୋଷ୍ଟ କରିପାରିବେ ହେଲା। ବୁଝିପାରିଲେ? ଏବେ ଯିବା ପିପିଟି। ଆଚ୍ଛା, ଏ 3ଟା ଯାକ କାମ ଯଦି ଆମର ସରିଗଲା ତାହେଲେ ଆକ୍ଚୁଆଲି ତାପରେ ଆମ କାମ ହେଲା କ'ଣ, ଓଡ଼ିଶାର ଯେତେ ସବୁ ମିନିଷ୍ଟର ଅଛନ୍ତି ସେମାନଙ୍କୁ ମଧ୍ୟ ଆମକୁ ଏଇଭଳି ଭାବେ କପି ପେଷ୍ଟ ମାରିକି କରିବାକୁ ପଡ଼ିବ, ରିସର୍ଚ୍ଚ ଷ୍ଟ୍ରାଇକ୍ କରିବାକୁ ପଡ଼ିବ ଓକେ। ତାପରେ ରହିଲା, ତାପରେ ଦେଖିବେ ଆପଣମାନେ ଟେକ୍ସଟ ବୁକ୍ରେ ଆପଣଙ୍କର ଯେତେବେଳେ ଏପ୍ରିଲ୍ ବିଷୟରେ କଥା ହେଇଥିଲେ ସେତେବେଳକୁ ଆପଣ ଏପ୍ରିଲ୍ 12 ହେଇଥିଲା, ଆଉ ଏପ୍ରିଲ୍ 12ରୁ ଏବେ ହେଇଗଲା ମେ 12, ଆଉ କିଛି ପୋଷ୍ଟ ତାଙ୍କର ଆସୁନି। ସେମିତି ଅଟାରେ ମଧ୍ୟ ଆପଣଙ୍କର ସେଇଟା ଏପ୍ରିଲ୍ 11 ହେଇଥିଲା, ଆଉ ତାପରେ ମଧ୍ୟ କିଛି ଆସୁନି। ସେଭଳିଆ ଭାବରେ ଆପଣଙ୍କର OPSC ବାଲା ମଧ୍ୟ 10th ଏପ୍ରିଲ୍ ଲାଷ୍ଟ ଗୋଟେ ଯାହା ଉପରେ ୟୁଟ୍ୟୁବରେ ଗୋଟେ ଭିଡ଼ିଓ କରିଥିଲେ, ତାପରେ କିଛି ଆସୁନି। ଆଉ 11th ଏପ୍ରିଲ୍ରେ ଶିବାନନ୍ଦ ପଟ୍ଟନାୟକ ସାର୍ ମଧ୍ୟ ଗୋଟେ ଭିଡ଼ିଓ କରିଥିଲେ, ତାପରେ ଆଉ କିଛି ଆସୁନି। ତେଣୁ ସେମାନଙ୍କୁ ମଧ୍ୟ ରିକ୍ୱେଷ୍ଟ କରନ୍ତୁ ସାର୍ ଏଜ୍ ଲିମିଟ୍ ଉପରେ ଆପଣମାନେ ଆଉ ଟିକେ ଡିସ୍କସନ୍ କରନ୍ତୁ ଓକେ। ନହେଲେ ବହୁତ ପ୍ରୋବ୍ଲେମ୍ ହେବ। ଆପଣମାନେ 40,000 ଭ୍ୟାକେନ୍ସି ଯେଉଁ 1 ଇୟର୍ ଆଗକୁ ଆସିବ ଆପଣ ଆପ୍ଲାଏ କରିପାରିବେ ନାହିଁ ଓକେ। ଆଉ ମୁଁ ଯେଉଁ କହିଛି ଏସବୁ ଜିନିଷ କରନ୍ତୁ। ଆପଣଙ୍କ ପାଖେ ମୋବାଇଲ୍ ଅଛି, ସାଙ୍ଗେ ସାଙ୍ଗେ କପି ପେଷ୍ଟ ମାରିକି ପକାଇଦେବେ, କିଛି ଅସୁବିଧା ନାହିଁ ହେଲା। କିନ୍ତୁ ନକଲେ ପ୍ରୋବ୍ଲେମ୍ ହେବ, ବୟସ ବଢ଼ିବା ବୃଦ୍ଧି ହେବା ଆଶଙ୍କା ପୁରା କ୍ଷୀଣ ହେଇଯିବ। ତେଣୁ ତା ସହ ଧୈର୍ଯ୍ୟ ରଖିବାକୁ ପଡ଼ିବ, କରିବାକୁ ପଡ଼ିବ ହେଲା। ଆଉ ବେଶୀ କିଛି ମୁଁ ଭିଡ଼ିଓ କହୁନି। ଦେଖନ୍ତୁ ଖବରକାଗଜ ଯାହା ବାହାରିଛି ସତ ହୋଇପାରିବ, ମୁଁ କୋଶ୍ଚିନ୍ ମାରି ଦେଇଛି ସତ ହୋଇପାରିବ, କିନ୍ତୁ ଆମକୁ କାମ କରିବାକୁ ପଡ଼ିବ। ବୟସ ସୀମା ପାଇଁ 32ରୁ ବଢ଼ିକି 43 ହେଇଯିବ, ହଁ ଲେଖା ହେଇଛି, ଯଦି ସେମାନେ ଯଦି ଦେବତା ଦେଇଛନ୍ତି ନିଶ୍ଚିତ ଭାବରେ ସରକାର ଚିନ୍ତା କରିବ। କିନ୍ତୁ କ'ଣ ପାଇଁ ଚିନ୍ତା କରୁନାହାନ୍ତି, 2ଟା ରିକ୍ରୁଟମେଣ୍ଟ ଗୋଟେ ଗଲାଣି ଅଲରେଡ଼ି ଚାଲିଛି, ଗୋଟେ ସେଠାରେ ପିଲା ଆପ୍ଲାଏ କରିପାରୁନାହାନ୍ତି, ସେମାନେ ସେଇଟା ବୁଝିପାରୁନାହାନ୍ତି। ନିଶ୍ଚିତ ଭାବରେ ବୁଝିବା କଥା ହେଲା। ଆଗକୁ ଯଦି OSC ମନେକର କେଉଁ ମୁଭମେଣ୍ଟରେ OSC ବାହାରିଗଲା ଆଉ ତା'ର ଏଜ୍ 32 ଅଛି, ତାପରେ କ'ଣ କରିବେ ମୋତେ କୁହନ୍ତୁ।